መርሐባ ብኩም ሓይሳም መተቅብላትና፣ ከፎ ህሌኩም። ለእግል ዮም ድሉይ ለህለ አኽባር እግል ልትቀደም ቱ፣ ከክማ ልምሰልፍ ክሉ አርእስ አኽባር። ምጅልስ አቅሊም ጋሽ ባርካ 23ይ ርቱብ እጅትምዑ ሰርገለ። ውዛረት ርዝቅ በሐር ናይ ሰነት 2025 ወራታታ ጌመመት። መትነፍዖት ሽፍር ጠቢዐት እግል ልትከደም ዲቡ ሊከት ቀደመት። ምን አኽባር ካርጅ ህዬ፣ ቀድየት ጀዛይር ቻጎስ ካልእ መረት ክምሰል ኢልትሀደግ ዲበ ሕኩመት ማውሪሸስ ወደሐት። እስራኤል ዲብ መንጠቀት ምግባይ ምፍጋር ጸሓይ ትወድዩ ለህሌት መቃወማት እግል ትእዘም ምኑ ልብናን ድግማን ተሐሰበት። ሕኩመት አውስትራልያ እብ ሰበብ ሐፋነት ዲብ ውላየት ቪክቶርያ ወድዋራ ሻፍገት ሓለት ብጽዓ አወጀት። ምነ አርእስ አኽባር፣ ተፋሲል አኽባር። ምጅልስ አቅሊም ጋሽ ባርካ እት ዮም 21 ጀንዋሪ ዲብለ ሰርገለዩ 23 ርቱብ እጅትማዕ በርናምጅ ዐማር ወመንገፎ እግል ልተረድ ለሰዴ ቀራራት ወፊናታት ሓለፈ። መስኡል ምጅልስ አሰይድ ዑስማን መሐመድ ዐሊ እተ አስመዐ ከሊመት፣ ምጅልስ እብ ገበይ ዲብ ምዴርየት ለህለ አንፋሩ ዲብላ ልትኤተን በራምጅ መሻረከቱ ክምሰል ለአክድ ወፈዕልየቱ ክምሰል ታብዕ እንደ ሐበረ፣ እብ ምጅልስ ለሰብተ ቀራራት እብ ለትወቀላ እግል ልትከደም ጀሀት ሕኩመት አውለውየት እንደ ሀበያሁ እብ ዕጹፍ እግል ልሽቀያ ተሐሰበ። ምጅልስ ሰነት 2025 እት ፍዕል ለትረአ በራምጅ ዐማር ወለዐለ መታክል እብ ለከስስ እብ መስኡሊን አቃሊም ለትቀደመ ተቅሪር ሐቆለ ሰምዐ፣ ዲብ መአሰሳት ክዳማት እጅትማዕየት ለልትርኤ መሕገዝ ብንየት ተሕትየት ወመዋሰላት ሐል እግል ልርከብ፣ ህዳይ ስነት አዳም ለኢበጽሐያ ወአፍይሖት መናሰባት እግል ልትከረዕ፣ ብንየት ተሕትየት መሽሩዕ ዐሊ ግድር እግል ልስኔ፣ ዲብ ክጡጥ ሰነይ ግሉጅ ገብእ ለህላ አሳናይ ኮብሪ እግል ልሻፈግ፣ ሂበት አራዲ ወብንየት አብያት እግል ልሳማሕ፣ ክምሰልሁመ ወራታት ርያደት ለልአተርድ ወዕላታት እግል ልግበእ ለልብል ረአይ ቀደመው። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ህዬ፣ ክም አውለውያቱ እት ፍዕል እግል ልትረኤ ስታት ለገብአ እግሉ በራምጃት ዐማር ወመንገፎ ፈዛዐት ወመሻረከት ሸዐብ አሳስ ክምቱ እንደ ሐበረ፣ አንፋር ምጅልስ እትሊ መጃል እሊ እብ ለትወቀላ እግል ልክደሞ፣ ዲብ ክዳማት እዳረት ወብዕድ ለልትረኤ ነቁስ እግል ልትሰየሕ ህዬ ዶሮም እግል ሊደው ክምሰል ወጅብ ሐበረ። ምጅልስ አቅሊም ጋሽ ባርካ ዲብ ደንጎባ መሻረከት ሸዐብ ለልአክድ በራምጃት ዐማር ወመንገፎ አውለውያት እግል ልትሀየቡ፣ ሰሬት ዕጨይ ወሐይዋናት ከደን እግል ልትከረዕ፣ ደገጊት ወድዋረን መስኡልየት ዐቂብ እግል ልርፈዓ፣ ወራታት ሕፍዘት ትርበት ወማይ እብ ለሔሰ መትነዛም እግል ልትከደም ዲቡ፣ ክምሰልሁመ መሻረከት ወብቅዕ ደራሳ ለተዓበ ምስዳር እግል ትትነሰእ ለልብል ቀራራት ወፊናታት ሓለፈው። ውዛረት ርዝቅ በሐር ወራት ሰነት 2025 እንደ ገየመመት ዲብ ስታቲቡ ሽቅል ናይ ሰነት 2026 ሀድገት። ተፋሲሉ ምን ሳልሕ እድሪስ ገማ። ውዛረት ርዝቅ በሐር እት ዮም 17 ወ18 ጀንዋሪ ዲብ ባጽዕ ለወዴቱ ናይ ጌማም እጅትማዕ ወራታት ሰነት 2025 እንደ ጌመመት ዲብ ስታት ሽቁል ሰነት 2026 ሀድገት። መስኡሊን አቅሳም ወፍራዐት ለቀደመው ተቃሪር፣ እት ሰነት 2025 ፈድል ካፊ አውጀዶት በረድ ወአላት ጀለቦት ዓሳ፣ እብ ሰብ ተጃርብ መጀለበት ዓሳ ሐድ 5000 ቶን ዓሳ ከም ጀለባ፣ ምስል ናይ ሰነት 2024 ዲብ ልትመጣወር ህዬ፣ እብ ሐድ 70 ምእታይት ዐቦት ከም አምጽአ ሸርሐው። እተይ ጬዋ ወፌሻይ ሽፍር እበ ከስስ፣ ዲብ ምዴርየት ሽዕብ፣ እዳረት ዳሕየት ወቂሮ እብለ ገብእ ለህለ እተይ ጬዋ ናይ ዐቦት ወራታት ዝያድ 97000 ቶን እተይ ከም ትረከባ፣ ከምሰልሁመ ዝያድ 118000 ልትር ፌሻይ ሽፍር ከም ፈራ ተሐበራ። እምበሊ ወጠንያይ ስታቲብ ዳፍዖት ክስሐ እግል ጠወሮት ለልትሐመድ ወቀይ ከም ገብአ፣ ምን ቃኑን በረ ላቱ ጎረቶት አርዛቅ በሐር እግል ልትከረዕ አላት ጥዉር ከም ዳላ፣ ከምሰልሁመ ዲብ ዐንደቆት ወአድረሶት መጀልበት ዓሳ ዲብ ዐቦት እተይ አርዛቅ በሐር ለልትሐመድ ወራታት ከም ገብአ ትወደሐ። ሙሽተሪከት ዲብለ ትቀደመ ተቃሪር ሐቆ ለሀድገው፣ ዲብ ሽኡን እዳረት አርዛቅ በሐር ወድዋር ለህላ መሻክል አጊድ እግል ልትከረዕ፣ ዲብ ጠወሮት መቅደረት አዳም ለህላ ነቃስ አትሓያስ እግል ልግበእ ዲቡ፣ ሙጅተማዕ ዝያድ መትነፈዓይ አርዛቅ በሐር እግል ልግበእ ለሰደ ወራታት ህዬ እብ ለተረደት እግል ልትከደም ዲቡ ትፋነው። ወዚር ርዝቅ በሐር አሰይድ ተወልደ ቃላቲ እት ለቀደመያ ናይ መከለሲ ከሊመት፣ ዓም ፈዓልያት በርናምጅ ሰነት 2025 ሐድ 86 ምእታይት ከም ዐለ እንዴ ሐበራ፣ እት ሰነት 2026 አርዛቅ በሐር እግል ዳይም ደማነት እግል ልርከብ፣ ዲብ መሕደሮ በሐር ወድዋር ገበይ ትርድት እግል ትግባእ ክምቱ ሸርሐ። መትነፋዕ ሸፈር ጠቢዐት ዲብ እተይ ሐርስ ፍገሪት ውቅል ሰበት ቡ እግል ልትከደም ዲቡ ልሂካት ቀደመት። ተፋሲሉ ምን ሳልሕ ሙሳ ወድ ሐቢብ። መትነፍዖ ሽፍር ጠቢዐት በህለት ኮምፖስት እተይ ዐማር ሐርስ እግል ልውሳዕ ፍገሪት ሰበት ቡ እግል ልትከደም እቱ ጀርበ ለወደው ሐረስቶት ወሰብ ምህነት ሐርስ ተሐሰበው። ዲብ ሙዴርያት ድጌ ወአቁርደት ለሸቁ ሐረስቶት እት ለቀደመወ ሐብሬ፣ እብ አሳስ እግቡይ አዳለዮት ወመናፍዕት ሽፍር ጠቢዐት ለትሀየበዮም መሓደራት፣ ዲብ ድዋሮም ለሀለ አሽያእ እንደ ትነፈዐው እግል ለአዳሉ ክም ቀድረው ወፍገሪት ሰኔት ክም ረክበው ምኑ እንደ ሐበረው፣ ጽበጥ ትርበት ክም ልትረዘቅ እንደ ወደ እተይ ለለዓበ ክምቱ ሸርሐው። ሐረስቶት ዲብ ልትነፈዖ እቡ ለረአዉ ዔማቱ ለኢተአመረት እተይ ለለአባዝሕ ኬማእያት ዲብ ድዋር ወአዝረአት ደማር ለአጀረ ክም ጸንሐ ለሐበረ በዐል መቅደረት ዐማር ሐምለ ወፍሬታት ሙዴርየት አቆርደት አሰይድ ምክኤል መንግስቱ እብ ጀህቱ፣ ሐረስቶት ሽፍር ጠቢዐት ክም ልትነፈዖ እግል ልግብኦ ለትነሰአ መባደራት ፍገሪት ሰኔት ትትረከብ ምኑ ክም ህሌት እንደ አሸራ፣ ሐረስቶት መናፍዕቱ እንደ ፈህመው እግል ልሽቀው መክረ። መስኡሊን መካትብ ሐርስ ሙዴርያት ድገ ወአቆርደት አሰይድ ቴድሮስ ገብረማርያም ወቴድሮስ ዘገርጊሽ ህዬ፣ ጽባጥ ትርበት ለረዝቅ ምን ክስሐ ድዋር ወፈርያት ሕር ላቱ ሐርስ ጠቢዐት ዲብ ዐመል እግል ልውዓል እበ ገብእ ለሀለ ጅህድ፣ ሐረስቶት ሽፍር ጠቢዐት እግል ልትነፍዖ ወለትትሐመድ ፍገሪት እግል ልርከቦ ምኑ እምቡታም ክም ሀለው እንደ ሐበረው፣ ለመድ ሽፍር ጠቢዐት እተይ ሰኒ ለልሀይብ ወደሐን ሙነት ወድዋር ለልአደምን አብሳር ሰበት ቱ፣ ክሎም ሐረስቶት እግል ልተብዑ ተሐሰበው። ዲብ ምዲርየት ድባርባ እብ መሽሩዕ ዐዲ ሀሎ ልሸቀ ለጸንሐ ምን ሐልሐሌ እስክ እምኒ ጸሊም ወገዳም አቡነ ብጹእ አምላክ ለተአቴ ጽርግያ ትርበት ሕሪት እት ዮም 20 ጃንዋሪ ተሐረት። ዲብ መሻርዕ ዐዲ ሀሎ መስኡል ቅስም ወራታት ሀንደሶት ኢንጅነር ዳንኤል ግርማጼን ዲበ አስመዐ ከሊመት፣ ለእብ መሻረከት ውቁል ናይ ማሽነሪ እንደ ትሸቄት ክዳማት ተህይብ ለህሌት ጽርግያ ረድምየት አተላላይ ናይለ ሐል ሙጅተማዕ እግል ልትአከድ ዲብ ብሩር ለገብእ በራምጅ ዐማር ክምሰልቱ እንደ ሸርሐ፣ ለሽቅል እግል ልትዐወት ዶሮም ለአግደው አንፋር ልጅነት ዐማር ወስካን እምኒ ሐይሊ ተሐመደ። ለሽቂት ህሌት ጽርግያ 7 ኪሎ ሜትር ሪም፣ 8 ምትር መትወሳዕ፣ ኦሮት ቢንቶ ዐቢ ወካናሌታት ለከምከመት ክምሰልታ ለሸርሐ መስኡል መሽሩዕ ዐዲ ሀሎ ዕልብስስ አሰይድ ቴድሮስ ገብረኢየሱስ፣ መትናፍዐት መራዐየት ወጂበት እግል ሊደው ዲበ ትፋነ። አንፋር ልጅነት ዐማር እምኒ ጸሊም፣ ገዳም አቡነ ብጹእ አምላክ ወወካይል ድጌ ነኳዕ ወዐዲ ሕዝባይ እብ ጀህቶም፣ ለሽቅል እብ ሰፋየት ለሸቃ መሽሩዕ ዐዲ ሀሎ እንደ ሐመደው፣ ዲብለ መጽእ ለልሸቀ በራምጅ ወጠን እግል ልትዐወት እብ ጀህቶም ዱሉያም ክምሰልቶም አከደው። እት ደንጎበ ዲብለ ሽቅል ለሻረከው ጀህት ወረቀት ሐምዴ ዲብ ትትሀየብ፣ እግል አንፋር መሽሩዕ ዐዲ ሀሎ ዕልብስስ ህዬ ዐዙመት ጸብሕ ገብአት እግሎም። እምኒ ጸሊም ምን ድባርባ እንክር ግብለት ምውዳቅ ጸሓይ ሐድ 8 ኪሎ ሜትር ራይመት ለህሌት ገብእ ዝያድ 1800 ስካን በ። ዲብ ዙሪክ፣ ጅዳ ወአደውሓ ለነብሮ ኤረትርዪን ሓድረት ሓለት ወጠን ወሐዞት አተረዶት ተናዚም ሀድገው ዲቡ። ተቅሪር ምን መንሱር ዐስማን እግል ልትቀደም ቱ። ዲብ ዙሪክ፣ ስዊስራ፣ ጀዳ፣ ስዑድያ ወአደውሓ ቀጠር ለነብሮ ኤረትርዪን፣ እት ዮም 15 ወ16 ወ18 ጃንዋሪ እተ ለሀለው እቱ አካን፣ እብለ ወደው እጅትማዓት ሓድረት ሓለት ደውለት ወሐዞት አተረዶት መትነዛሞም ሀድገው። እብ አሳስ እሊ፣ አንፋር ጃልያት ዙሪክ እብ ፈዛዐት ዱሉያም እግል ኩሉ እበ ትብል ስቅራት፣ እት ዮም 18 ጃንዋሪ ለወደው ሙእተመር መትነዛሞም እንደ አገረመው፣ ዶሮም ዲብ በራምጅ ወጠን ክም ለአተርዶ አከደው። መትመማይ ቅደይ ሰፋረት ኤረትርያ ዲብ ስዌስራ ወቃይም ልኡክ ዲብ መክተብ መነዘመት ምጅልስ ቅራን ወብዕዳት መአሰሳት ወጠን ዲብ ጀኔቫ አሰይድ ሀብቶም ዘርአይ እት ለአስመዐያ ከሊመት፣ መትነዛም ትሩድ ወፈዛዐት አሳስ ዐውተ ክምቱ እንደ ሸርሐ፣ ስካን ዙሪክ እለ ሀደፍ እሊ እግል ለአስብቆ ወድዉ ለህለው ጅህድ ሐመደ። ናይ ዶሉ መስኡል ጃልያት አሰይድ መርሃዊ ተክላይ እብ ተረቱ፣ እግል ዐቦት ጃልያት መባደረት እንደ ነስአው ከድሞ ለህለው ጅሃት እንደ ሐመደ፣ አጅያል ሐዲስ እብ ዓዳት፣ ታሪክ ወሰዋልፍ እንደ ትረበው ወጠንየት እግል ለአስብቆ ክም ልትከደም ሸርሐ። እብ ጀህት ብዕደት ስዑድየት እት ዮም 15 ጃንዋሪ ዲብ ጀዳ እት ለገብአ እጅትማዕ፣ ቁንስል ዓም አሰይድ ዐብዱረሕማን ዑስማን እት ሰነት 2025 ለትሸቀ በራምጅ ስያሰት ተዕሊም፣ ተናዚም፣ ዲፕሎማስየት ወስታቲብ ሽቅል ሰነት 2026 እብ ርሒቡ ሸርሐ። መድረሰት ቦርዲን አሰሙድ ወግሬት እግል ስድየት ለአንበታ በርናምጅ ሰኒ ገይስ ክም ህለ እንደ ሐበረ፣ ምን መሻርከት ለትቀደመ እቱ አስእለት በሊስ ሀበ። ክምሰልሁመ ዲብ አደውሐ ቀጠር ለነብሮ አንፋር ጃልየት እርትርይን እት ዮም 16 ጃንዋሪ ዲብ ቃዐት መርከዝ ዓዳት እርትርያ እት ለወደዉ እጅትማዕ፣ ሰፊር ዐሊ እብራሂም ዶር ጃልያት ዲብ አተረዶት በራምጅ ወጠን ወዐማር ወዲብ ሰነት 2026 ፋግር ለህለ ስታቲብ ሽቅል መብርሂ ሀበ። ዶር ጃልያት ምን ኬን ሰዳይት ማል እንደ ሐልፈ፣ ስልስለት መትወራራስ ወጠንየት ወሰዋልፍ ወጠን ክምቱ ለሸርሐ ሰፊር ዐሊ፣ መዋጥኒን እሊ እብ ዋጅብ እንደ ፈህመው መትነዛሞም እግል ለአተርዶ ወቅድሮታቶም ዲብ በራምጅ ወጠን እግል ለአተጅሆ አትፋቀደ። መሻረከት እብ ጀህቶም መቅደረቶም ለትሰምሐ እግሎም ዶር እግል ሊደው ለቦም መዳሊት እንደ አከደው፣ ዲብ ፈዓልየት በራምጅ ሰነት 2026 ሴድያይ አፍካር ወአራእ ቀደመው። ዲብ ምዴርየት መንደፈራ፣ እግል ሸባብ ለልትነዘም ተእሂል ምህነት ዶሩ ዲብ ልትወሰዕ መጽእ ክም ሀለ፣ መስኡል መክተብ መሕበር ወጠን ሸባብ ለምዴርየት አሰይድ ሳልሕ መሐመድ ስዒድ ሐበረ ከሀለ። ለመሕበር ቅድሮታት ሸባብ እንደ ዐባ፣ አፍረዮቶም እግል ልትወቀል እብለ ወድዩ ወራታት ሰማን ጅንስ ተእሂል ለህይብ ክም ሀለ እንደ ሸርሐ፣ እተ ሐልፈ ሰብዕ ሰነት ሐድ 3000 ሸባብ ክምሰል ደሐረው ናይ ኖሶም ሽቅል ለከስተው ወእንደ ልትነፈዖማ ሸቁ ክም ህለው አብርሀ። እሊ እብ ዐውል ረኪስ እግል ሕጉዛም ህዬ እበ እብለሃ ለልትሀየብ ለሀለ ተእሂል ቴክኖሎጂ ኮምፕዩተር፣ ካሜረት፣ መዲት ክጡጥ ከህረበት ወጣቀት ጸሓይ ወጀላል ገጽ ጭገር፣ ሙሲቀት ወእስንዮት ሞተር ማይ ለሸምል ክምሰልቱ አብርሀ። ለተእሂል ለነስአው እብ ጀህቶም ሸባብ ለተእሂል እብ ዋጅብ እንደ ትነፈዐው ቡ፣ እብ ሽቅል እግል ልጠውሩ ወዔማት እተዮም እግል ለአድምኖ ተሐሰበው። እብላ ደርሰያሁ ምህናት ሸቅየ ለህለያ እብ ጀህተን፣ መሕበር ወጠን ሸባብ ለከስተዩ አብካት እንደ ሐመደያ፣ ብዕዳምማ እብ ዋጅብ እግል ልሽቀው ቡ መክረያ። ዲብ ምዴርየት አቁርደት ወላታት መሕበር ምሔርበት ምስኩናም ሐርብ ኤሪትርያ እግል ልተረድ ለአማመ ህድግ ገብአ። ለአንፋር መሕበር ወሰብ ሽርከት ጀሀት ለሻረከው ዲቡ እጅትማዕ፣ መስኡል መሕበር ዲብላ ምዴርየት አሰይድ እድሪስ ፈረጅ፣ 23 አንሳት ለብእቶም 210 ምስኩናም ናይ ሐርብ ዲብ መሕበር ክምኩማም ክም ህለው ሐቆለ ሐበረ፣ ዐደድላ ዲብለ ትፈናተ ወራታት እንደ ትፈረረው፣ መናበረቶም እግል ትስኔ አውልውየት እንደ ተህየበ ልትከደም ዲቡ ክም ሀላ ሻርሐ። መስኡለት መክተብ ወዐመል ወመንገፎ እጅትማዕየት ዲብለ ምዴርየት አሰይዳ ታቦቱ ንጉሰ እብ ጀህታ፣ መናበረት መሕበራዊ እቅትሳድ ምስኩናም እግል አሳናይ ምን አውለውያትለ ውዛረት ክምሰልቱ እንደ ሐበረት፣ ለትፈተሐ እግሎም ሕር ምን ወለድ ላቱ አብካት ሰሉፍ እንደ ትናፍዐው እግል ለአፍሩ ዲብለ ቀድሮ ዲቡ ወራታት ትጃረት እንደ ትፈረረው እብ መትሰባል እግል ልሽቀው ወሰሉፎም ዲብ ወቅቱ እግል ልብለሶ አትፋቀደት። መሻረከት እብ ተረቶም፣ ለእጅትማዕ እብ ደረጀት መሕበር ወእብ ብሕታ ለጀረ መሕገዝ እንደ ተአመረ፣ እግል ምስኩናም እግል ልስዴ ለቀድር ርእስ ዲቡ እግል ልትሀደግ መጃል ለከስስ ሰበት ቱ እግል ልትከደም ዲቡ አትፋቀደው። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ለንትዐደ ዲቡ አክባር ካርጅ ቱ። ቀድየት ጀዛይር ቻጎስ ካልእ መረት ክምሰል ኢልትሀደግ ዲቡ ሕኩመት ማውሪሸስ ወደሐት። እሊ ለትሐበረ ርኢስ ዶናልድ ትራምፕ፣ ብሪጣንያ ለጀዛይር ዲብ ማውሪሸስ እግል ትብለሰን ቀረሮታ ድዕፍ ክምሰል ዐለ ሐቆለ ሸርሐት ቱ። ለጀዛይር እግል ብልሰት ምስል ሕኩመት ብሪጣንያ ለትባጽሐ እትፋቅ፣ ምስል ቀዋኒን መነዘመት ምጅልስ ቅራን ለገይስ ወጠለብ ስያደት በሊስ ለለህይብ ክምሰልቱ ለሐበረት ሕኩመት ማውሪሸስ፣ ሸርሕ ርኢስ ትራምፕ ሳቃቱ ከህሌት። ብሪጣንያ መደት 30 ሰነት ዲብ ሐንቴሃ ለጸንሐያ ጀዛይር፣ ዲብ ሕኩመት ማውሪሸስ እግል ትብለስ፣ ዲብ ወርሕ ማዮ ሰነት 2025 ክምሰል አተፈገት ልትዘከር። ምናተ ብሪጣንያ ምስል አምሪካ ዲባ ጀዛይር ባንየቱ ለህሌት መራክዝ ዐስከርየት፣ እግል መደት 99 ሰነት እግል ልትጽናሕ ለለቀድረ እትፋቅ ጀዛይር ዋይደት ክምሰል ህሌት ህዬ ልትአመር። እብ ሰበብ እሊ ህዬ፣ ለጀዛይር እግል ብልሰት ለትበጽሐ እትፋቅ እግል ልትመም እት ሸክ ለለአተ ክምሰልቱ ኢልትሐበርኒ። ብሪጣንያ ሰነት 1965 ለጀዛይር ዲብ መምለከታ እንደ አቴተን ስካነ ክምሰል ዳገነቶም ወሳይቅ ታሪክ ወዴሕ። እስራኤል ዲብ መንጠቀት ምግባይ ምፍጋር ጸሓይ ትወድዩ ለህሌት መቃወማት ዐስከርየት እግል ትእዘም ምኑ፣ ልብናን እብ ድግማን ተሐሰበት። እለ ሊካ ለትቀደመት እስራኤል፣ ዮም 22 ጃንዋሪ ጽብሕ እርድ ሱርያ ወልብናን ለልትሓድድ ድዋር እብለ ወዴቱ ህጁም ናይ አዳም ከሳር ክምሰል ጀረ ሐቆለ ተሐበራቱ። እስራኤል ለህጁም መዐሳክር ሕዝቦላህ ለአመመ ክምሰል ዐለ ምንመ ሸርሐት፣ አብርያ ለአመመ ክም ዐለ ሕኩመት ልብናን ሸክወት ቀደመት። ትሉሉይ ህጁማት እስራኤል፣ አምን ወመንጠቀት ምግባይ ምፍጋር ጸሓይ ዲብ ብቆት ለአትዩ ክምሰል ሀለ ለሐበረ ርኢስ ልብናን ጆሴፍ ዖን፣ ምጅልስ አምን ናይ ሙነዘመት ምጅልስ ቅራን ድቁጣት እግል ሊዴ ዲበ ተሐሰበ። እስራኤል ዲብ ደንጎበ ሰነት 2024 ምስል ሐረከት ሕዝቦላህ ሐቆለ ወዴቱ እትፋቅ አብጠሮት ዘብጥ እብለ ትወድዩ ለህሌት ትሉሉይ ህጁም ዝያድ 350 ውላድ ልብናን ክምሰል ቀተለው ተቃሪር ለአፍህም። ሕኩመት አውስትራልያ እብ ሰበብ ሐፋነት ዲብ ውላየት ቪክቶርያ ወድዋራ ሻፍገት ሓለት በጽዓ እውጅት ህሌት። ለሕኩመት እላ ምስዳር እላ ለነስአት ዲብለ ድዋር ጃሬት ለህሌት ዝያድ 45 ዲግሪ ሰንቲግሬድ ለትባጽሕ ሐፋነት ነድ እግል ትሰብብ ሐቆለ እንበተት ቱ። ለነድ ሐን መራቀበት እግል ልግባእ፣ አላፍ አንፋር ዴሽ ወሸቀለ ቅሰኖት እሳት ናደት ለህሌት ሕኩመት አውስትራልያ፣ ስካን አርወሐቶም እግል ለአንግፎ አስክ ደማነት ለቡ አካናት እግል ልግዓዞ ቅርርት ህሌት። ዲብ ሰልፋይ ሳምን ናይ እሊ ወሬሕ ጎነ፣ ዲብላ ውላየት እብለ ጀሬት ሐፋነት ዝያድ 400 እልፍ ሄክታር ድባዕ ወዝያድ ዎሮት እልፍ መብናእ ክምሰል ነዳ ልትዘከር። እሊ አዜ ጃሪ ለህለ ነድ እብ ቀሊል ለኢልትዋገም ከሳር እግል ለአጅሬ ክምሰል ቀድር ሰብ መዝ አውስትራልያ ሕዙራም ህለው። ሓይሳም ሙተቅብለትና ናይ ዮም ምዕል አክባር ቀደም ተምም። አርእስ አክባር እብ ድግማን። ምጅልስ እቅሊም ጋሽ ባርካ 23 ርቱብ ወዕለው ሰርገለ። ውዛረት ርዝቅ በሐር ናይ ሰነት 2025 ወራታታ ጌመመት። መትናፍዖት ሽፍር ወጣቢዐት እግል ልትከደም ዲቡ ሊከ ትቀደመት። ምን አክባር ካርጅ፣ ቀድየት ጀዛይር ቻጎስ ካልእ መረት ክምሰል ኢትሀደግ ዲቡ ሕኩመት ማውሪሸስ ወደሐት። እስራኤል ዲብ መንጠቀት ምግባይ ምፍጋር ጸሓይ ትወድዩ ለህሌት መቃወማት እግል ትእዘም ምኑ ልብናን እብ ድግማን ተሐሰበት። ሕኩመት አውስትራልያ እብ ሰበብ ሐፋነት ዲብ ውላየት ቪክቶርያ ወድዋራ ሻፍገት ሓለት ብጽዓ አወጀት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያሙ ለዐለ አክባር ዲብ ልታም ሀላ ወደሐን መዮ።